ອັນນີ້ເຮົາພັກຢູ່ສະຖານີໂຮງແຮມໃກ້ກຸສິນາຣາ ສະຖານທີ່ປະລິນິບພານຂອງສົມເດັດພະສຳມາສຳພຸດທະເຈົ້າ. ນີ້ເປັນໂຮເທວຂອງລັດຖະບານທີ່ຕ້ອນຮັບພໍ່ແມ່ຄູບາອາຈານ ຍາດໂຍມທີ່ເດີນທາງມາຈາກ ສປປ ລາວ ຖືວ່າເປັນຣີເຊັບຊັນ ເປັນສະຖານທີ່ຕ້ອນຮັບຄະນະທົວທີ່ໄດ້ຈາລິກສະແຫວງບຸນມາຈາກທິດທັງສີ່ ກໍສາມາດມາແວະມາພັກຢູ່ສະຖານທີ່ແຫ່ງນີ້ໄດ້. ເປັນລວດລາຍສິລະປະ ອາທິສ ໃນການອອກແບບ. ຕອນເຊົ້າມື້ນີ້ເຮົາກໍໄດ້ເດີນທາງ ຈະໄດ້ເດີນທາງໄປສະຖານທີ່ສະເດັດດັບຂັນປະລິນິບພານຂອງສົມເດັດພະສຳມາສຳພຸດທະເຈົ້າ. ຊ່ວງນີ້ຍັງເຊົ້ານະ ຕາເວັນກຳລັງຂຶ້ນ. ອັນນີ້ກໍຄືຍາດໂຍມທີ່ເດີນທາງມາຮ່ວມຄະນະ. ເຮົາຈະໄດ້ໄປກາບໄປໄຫວ້ລະລຶກເຖິງບຸນຄຸນ ຄຸນງາມຄວາມດີຂອງສົມເດັດພະສຳມາສຳພຸດທະເຈົ້າ. ນີ້ເຮົາເດີນທາງມາຮອດແລ້ວ ກຸສິນາຣາ ສະຖານທີ່ສະເດັດດັບຂັນປະລິນິບພານ. ຄືຊາວພຸດຫວຽດນາມ. ອັນນີ້ເປັນສະຖູບເຈດີ ສະຖານທີ່ປະລິນິບພານຂອງສົມເດັດພະສຳມາສຳພຸດທະເຈົ້າ. ຄະນະຍາດໂຍມຊາວພຸດໄທ ນີ້ຊາວພຸດຄະນະທີມງານລາວ. ນີ້ເປັນສະຖູບເຈດີສຳລັບການບູຊາ. ສັນທິດຖິໂກ ອະກາລິໂກ ເອໂອປະນະຍິໂກ ປັນໂນ ພະຄະວະ ເດີນທາງທາງຂ້າສູ່ກອງ ນິລັງ ນີ້ສະຖູບປະລິນິບພານ ທີ່ຊາວພຸດທົ່ວປະເທດໄດ້ມາກາບໄຫວ້ສັກກາລະບູຊາ. ອັນນີ້ທາງຫຼັງສະຖູບເຈດີ ເປັນສະຖານທີ່ວາງພະສະລີລະສັງຂານພຸດທະເຈົ້າ 7 ວັນ, ຫຼັງຈາກນັ້ນຈະໄດ້ຍ້າຍເຄື່ອນໄປມະກຸພັດທະນະເຈດີ. ອັນນີ້ເປັນສະຖານທີ່ວາງສະລີລະສັງຂານ 7 ວັນ, ຫຼັງຈາກນັ້ນວັນທີ 8 ຈຶ່ງໄດ້ຍ້າຍໄປມະກຸພັດທະນະເຈດີ ຫ່າງຈາກນີ້ໄປ 1 ກິໂລແມັດ. ເຮົາຈະໄດ້ໄປກາບໄຫວ້ສະຖານທີ່ວາງພະເພີງ ພະບໍລົມສະລີລະສັງຂານຂອງພະພຸດທະເຈົ້າເຮົາເນາະ. ອັນນີ້ສະຖູບເຈດີ. ມານຳຕົວໄດ້ກໍ ວ່າຄັນໃຫ້ມາທຸດົງ ຜູ້ງາມໃດ ຍາດໂຍມມາກຳລັງເຕັມເລີຍ ສອງສາຍ. ມັນເຮັງກ່ອນເຮົາໄປວັດ ບາງບ່ອນທີ່ເຮົາໄປແລ້ວຄວາມຮູ້ສຶກ ມັນຮູ້ສຶກອີ່ມປີຕິ. ຍັງບໍ່ໄດ້ເຂົ້າເທື່ອ ຍັງບໍ່ໄດ້ເຂົ້າ. ອັນນີ້ກໍເອີ້ນວ່າມະກຸພັດທະນະເຈດີເນາະ ສະຖານທີ່ວາງເພີງສະລີລະສັງຂານຂອງສົມເດັດພະສຳມາສຳພຸດທະເຈົ້າ ຫຼັງຈາກປະລິນິບພານແລ້ວ ຢູ່ໝ່ອງນີ້ ຍາດໂຍມມານຳ. ເອົາຢືນແຖວທີ່ອາຈານ ຄູບາອາຈານຍາດໂຍມມາຈາກ ຈາກນັ້ນເຈົ້າມັນລະກະສັດ ສີລັງກາ ຈາກໄທ ໄດ້ແຕ່ງກາຍດ້ວຍ ເຈົ້າມັນລະກະສັດ ຕຽມພ້ອມຖື ດ້ວຍຈິດທີ່ຈະນ້ອມຖວາຍພະເພີງອົງສົມເດັດພະສຳມາສຳ ແຕ່ໄມ່ສາມາດທີ່ຈະຖວາຍເພີງພຸດທະສະລີລະໄດ້. ການເດີນທາງມາຂອງພະມະຫາກັດສະປະເຖລະເຈົ້າ ສູ່ເມືອງປາວານມາ. ມະກຸພັດທະນະເຈດີ ສະຖານທີ່ວາງພະສະລີລະສັງຂານ ມະກຸພັດທະນະເຈດີ ເປັນຂອງເຈົ້າມັນລະກະສັດ. ສະລີລະສັງຂານ. ສະຖານທີ່ເຈົ້າມັນລະກະສັດໄດ້ຮັບຕຳແໜ່ງ ຫຼືວ່າໄດ້ສວມມົງກຸດຢູ່ນີ້. ເປັນບົດເພງເລີຍ. ນີ້ເປັນວັດໄທ ກຸສິນາລາ ວັດໄທກຸສິນາລາສະເລີນລາດ.